ଅଛି ବର୍ତ୍ତମାନ ଆଜି ଶନିବାର ବାପା ଛୁଇଁ ଆଣିଛନ୍ତି। ଆଜି ଘରେ ଛୁଇଁ ତରକାରୀ ହବ ଏବଂ ତାଳ ସଜ ଆଣିଛନ୍ତି ଆଉ ପାର୍କବରା ଫ୍ରେଶ୍ କଦଳୀ ଆଣିଛନ୍ତି। तो गाइस वर्तमान आपको एक बाहर को साइलेंट तो गाइस बहुत समय लगे छोड़ो छोड़ो और गाइस देखो तो गाइस टेस्टटा बहुत भल लाଗୁଛି ଏବଂ ଆପଣ ବି ଖାଆନ୍ତୁ ବହୁତ ଟେଷ୍ଟି ଲାଗୁଛି। ଏବେ ଭାଇ ଚାଲ ଗାଇସ୍ ଛୁଟିବା କରିବା ଏବଂ କଲର ଦେଖନ୍ତୁ। ସନ୍ଧ୍ୟା ବେଳେ ଖିଆ ହବ ବୋଧେ ବର୍ତ୍ତମାନ ଚାଲ ଛୁଟି ଭାଇ ଦେଖିବା। गाइस देखो ये जो बड़ी भजा गाइस वर्तमान तरकारी सैरानी भात बनारानी चलो खाइबा। गाइस तरकारी बहुत भल होइछि सब भल होइछि वर्तमान बाय बाय आउर वीडियो देखाइबा।